ܫܘܫܢ؟ ܡܘܕܝ ܥܒܕܐ ܫܘܫܢ؟ ܥܒܕܐ ܩܪܐ ܩܐ ܐܝܠܢܐ. ܩܪܐ ܩܐ ܐܝܠܢܐ ܕܥܐܕܐ؟ ܠܐ ܡܬܚ ܩܪܐ ܓܘ ܐܝܠܢܐ. ܫܘܫܢ، ܡܘܕܝ ܒܐܡܪܐ ܡܬܚ؟ 24 ܓܘ 3. ܗܘܠܐ ܓܘ 6. ܠܐ، ܐܢܝ ܓܘ 3 ܫܘܫܢ. ܒܒܝ ܙܝܥܐ، ܒܒܝ ܙܝܥܐ. ܐܬܐ ܠܝ، ܐܬܐ ܠܝ. ܡܚܙܝ ܠܗ، ܡܚܙܝ ܠܗ ܫܘܫܢ، ܡܘܕܝ ܓܘ 3 ܡܬܚ ܓܘ ܐܝܠܢܐ؟ ܐܢܝ ܫܘܫܢ، ܐܗܐ. ܚܙܐ ܠܟܝ ܫܘܫܢ؟ ܚܙܝܬ؟ ܐܢܝ ܓܘ 3.